श्रद्धा देखेनि जाति धर्म। जातिरे से जणे मुस्लिम हेले हातरे तयारी करछंती महादेवंक बाहुंगी। बेतरे भळी की भळी डिजाइन नो बाहुंगी बनाई चर्चारे कटकर मोहम्मद सरबर। देखंतु एही दृश्यकु किपरी काउडियांक बाहुंगी प्रस्तुत करछंती एही मुस्लिम कारीगर। दीर्घ 20 वर्ष धरी एही कार्य करि आसछंती से। ओर्मा सहायतारे प्रस्तुत करछंती सुंदर सुंदर बाहुंगी। तो सीखने का हौसला होता है, सीखने के बहुत प्रकार है। सीखने के लिए चाहेगा तो 10 साल में भी सीख सकता, नहीं सीखेगा तो एक महीने में भी नहीं सीखेगा। ये तो बहुत अति अच्छा है, मानो पोको को लगे या नहीं, ऐसा नहीं, सब जगह चलेगा, किसी जगह पर लेके जाएंगे तो चलेगा। ये तो पुण्य के काम है, जैसे हम काम कर रहे हैं उसे बहुत कुछ होता है, रोजी रोजगार सब कुछ होता है, लेके जाता है, उसको लिए पुण्य मेरा मिलता है, संसार चलता है। तांको पाखरे 300 आरंभ करी 3000 टंका पर्यंत बाहुंगी रहिची। बाहर राज्यरु बेतकिनी बाहुंगी तयारी करंती मोहम्मद। ଆମର ସାଧାରଣତଃ ଆମର ମୁସଲମାନ ବର୍ତ୍ତମାନ ମୁସଲିମ କାରିଗର ଜଣେ ଅଛନ୍ତି, 2 ଅଛନ୍ତି, ଆଉ ଜଣେ ଓଡ଼ିଆ କାରିଗର ଆମର କାଉଡ଼ି ପ୍ରସ୍ତୁତିରେ ବର୍ତ୍ତମାନ ଲାଗିଛନ୍ତି। ଆମେ ବିଭିନ୍ନ କିସମର ପ୍ରାୟ ପାଖାପାଖି 4-5 ପ୍ରକାରର କାଉଡ଼ି 300 ଟଙ୍କାରୁ ଆରମ୍ଭ କରି 3000 ଟଙ୍କା ପର୍ଯ୍ୟନ୍ତ ଆମେ କାଉଡ଼ି ପ୍ରସ୍ତୁତ ବେତର ବାହାଙ୍ଗି ପ୍ରସ୍ତୁତ କରିଥାଉ। କିନ୍ତୁ ବର୍ତ୍ତମାନ ଆମେ ସବୁ ବର୍ଷ ଚିନ୍ତା କରୁଛୁ ଯେ ଆହୁରି ଦିନକୁ ଦିନ ଏହାର ଏତେ ଚାହିଦା ଅଛି, କାହିଁକିନା ବେତର ବାହାଙ୍ଗି ହେଉଛି ଦୀର୍ଘସ୍ଥାୟୀ ଆଉ ଶସ୍ତା, ଏବଂ ଏଥିରେ କୌଣସି ଆନୁଷଙ୍ଗିକ ସାଜ ସରଞ୍ଜାମ ଦରକାର ନଥାଏ, ଏବଂ ଏହା ପ୍ରତିବର୍ଷ ବ୍ୟବହାର ଯୋଗ୍ୟ। ଯେମିତି ଗୋଟେ ଫୁଲ ଚାଙ୍ଗୁଡ଼ି ଆପଣଙ୍କର ଥରେ କିଣିଲେ ସବୁଥରେ ଯାଇପାରିବେ ମନ୍ଦିରକୁ ନେଇପାରିବେ, ସେମିତି ଗୋଟେ ବେତ ବାହୁଙ୍ଗୁକୁ ଆପଣ ପ୍ରତିବର୍ଷ ବ୍ୟବହାର କରିପାରିବେ। କିନ୍ତୁ ବାଉଁଶ ଗୋଟେ ହେଉଛି ପୋକ ଲାଗିବ ସେଥିରେ, ସେଇଟା ଗୋଟେ ଆଣ୍ଟିକ୍ ପ୍ରଡ଼କ୍ଟ ନୁହେଁ, କିନ୍ତୁ ବେତଟା ଆମର ଗୋଟେ ଆଣ୍ଟିକ୍ ପ୍ରଡ଼କ୍ଟ ହେଇଥିବାରୁ ସେଇଟା ଦୀର୍ଘସ୍ଥାୟୀ। ଆଗାମୀ ଦିନରେ ଆହୁରି ଭଲ ଭଲ ବାହୁଙ୍ଗୀ ବଜାରରେ ଉପଲବ୍ଧ କରାଇବେ ବୋଲି ଆଶା ପ୍ରକାଶ କରିଛନ୍ତି କଟକର ମହମ୍ମଦ ସରବର। କଟକରୁ ପ୍ରଭୁ କଲ୍ୟାଣ ପାଲଙ୍କ ରିପୋର୍ଟ, ଇଟିଭି ଭାରତ।